ኦሪት ዘልደት ምዕራፍ 14። ወኮነ በመዋዕለ አሜፌሮን ንጉሠ ሰናዖር ወኦርዮ ንጉሠ ሴላስድ ወኮሎዶጎሞር ንጉሠ ኤሎም ወቲሮጋ ንጉሠ አሕዛብ ወጸብእዎሙ ለባላቅ ንጉሠ ሰዶም ወለባሮስ ንጉሠ ገሞራ ወለሰናዖር ንጉሠ አዳማ ወለሴማድር ንጉሠ ሴባዮ ወንጉሠ ባላ እንተ ይእቲ ሴጎር። ወእሉ ኵሎሙ ተጋብኡ ላዕለ ቈላተ ኤሌቄን እንተ ይእቲ ባሕረ ኤሎን ወተቀንዩ 12 ዓመተ ለኮሎዶጎሞር ወለነገሥት እለ ምስሌሁ። ወአመ ኮነ 13 ዓመት አፅረሩ። ወአመ 14 ዓመት መጽኡ ኮሎዶጎሞር ወነገሥት እለ ምስሌሁ ወቀተልዎሙ ለእለ ያርብሕኒ በአስጣሮስ ወለቀራንዮን ወለሕዝብኒ ጽኑዓን ምስሌሆሙ ወለአሜዎስ ወለሀገረ ሴዊ ወለኬሬዎስ እለ በአድባረ ሴይር እስከ አድባረ ጤራሜዎስ ወፋራን እንተ ውስተ ሐቅል። ወተጋቢኦሙ መጽኡ እንተ ዐዘቅተ ተስናን እንተ ይእቲ ቃዴስ ወቀተልዎሙ ለመላእክተ አማሌቅ ኵሎሙ ወለአሜዎስ ወለእለ ይነብሩ ውስተ አስቃና። ወወፅኡ ንጉሠ ሰዶም ወንጉሠ ገሞራ ወንጉሠ አዳማ ወንጉሠ ሴባዮን ወንጉሠ ባላ እንተ ይእቲ ሴጎር ወተአኀዙ በቈላተ ኤሌቄን ምስለ ኮሎዶጎሞር ንጉሠ ኤላም ወቲሮጋ ንጉሠ አሕዛብ ወአሜፌሮን ንጉሠ ሰናዖር ወኦርዮ ንጉሠ ሴላድስ። እሉ አርባዕቱ ነገሥት ምስለ እልክቱ ኀምስቱ ነገሥት። ወውእቱሰ ቈላተ ኤሌቅ ምሉእ ዐዘቅተ ኵለንታሁ። ወተሰብሩ ንጉሠ ሰዶም ወንጉሠ ገሞራ ወቀተልዎሙ በህየ ወእለሰ ተሰብሩ ጐዩ ውስተ አድባር። ወነሥኡ ኵሎ አፍራሰ ሰዶም ወገሞራ ወኵሎ ሥንቆሙ ወሖሩ። ወነሥእዎ ለሎጥሂ ወልደ እኁሁ ለአብራም ወንዋያቲሁኒ አእተዉ ወውእቱ ይነብር በሰዶም። ወበጽሑ እለ አምሰጡ ወዜነውዎ ለአብራም እንዘ ሀለዉ ኅቡረ ኀበ ዕፅ ምስለ አምሮስ እኁሁ ለኤስከል ወለአውናን እሉ ቅሩባን እሙንቱ ለአብራም። ወሶበ ሰምዐ አብራም ከመ ተፄወወ ሎጥ ወልደ እኁሁ ኈለቆሙ ለእሊአሁ ወለኵሎሙ ሰብአ ቤቱ ወኮኑ 318። ወዲገኖሙ ወተለዎሙ እስከ ዳን ወበጽሖሙ ሌሊተ ምስለ ደቂቁ ወቀተሎሙ ወዲገኖሙ እስከ ኮቤር እንተ እምፀጋማ ለደማስቆ። ወነሥኦሙ አብቅሊሆሙ ወነሥኦ ለሎጥሂ ወልደ እኁሁ ወንዋዮሙሂ ወአንስተኒ ወሕዝበኒ አእተወ። ወወፅአ ንጉሠ ሰዶም ወተበቀሎ እምድኅረ ገብአ እምኀበ ቀተሎ ለኮሎዶጎሞር ወለነገሥት እለ ምስሌሁ በቈላተ ሴዎ። ወውእቱ ገዳም ዘመንግሥቱ ውእቱ። ወመልከ ጼዴቅ አውፅአ ኅብስተ ወወይነ ወካህኑ ለእግዚአብሔር ልዑል ውእቱ ወንጉሠ ሳሌም ውእቱ። ወባረኮ ለአብራም ወይቤሎ ቡሩክ አብራም ለእግዚአብሔር ልዑል ዘፈጠረ ሰማየ ወምድረ። ወቡሩክ እግዚአብሔር ልዑል ዘአግብኦሙ ለጸላእትከ ውስተ እዴከ። ወወሀቦ አብራም ዐሥራተ እድ እምኵሉ። ወይቤሎ ንጉሠ ሰዶም ለአብራም ሀበኒ ሰብአ ወጥሪተሰ ኀደጉ ለከ። ወይቤሎ አብራም ለንጉሠ ሰዶም አሌዕል እዴየ ኀበ እግዚአብሔር ልዑል ዘገብረ ሰማየ ወምድረ ከመ ኢይነሥእ ኢፈትለ ወኢቶታነ ዐሣይን እምንዋይከ ከመ ኢትበል አነ አብ አልከዎ ለአብራም ዘእንበለ ዘበልዑ ሰብእየ እክለ ዳእሙ ዕደው እለ ሖሩ ምስሌየ ኤስኮል ወመምሬ እሙንቱ ይንሥኡ ክፍሎሙ።